ଗୁଟେ ଅଛରା ବର୍ଷା ଥି ସମ୍ବଲପୁରର ହାଲ୍ ବେହାଲ୍, ନାଇଁ ସୁଧରିବାର୍ ଡ୍ରେନ୍ ବ୍ୟବସ୍ଥା। ବର୍ଷା ପାଏନ୍ ସାଙ୍ଗେ ନାଲିର୍ ପାଏନ୍ ସବୁ ଢୁକୁଛେ ଘରକେ। ମେନ୍ ରୋଡ୍‌ରେ ଦୌଡ଼ୁଛେ ଅଁଟେ ଅଁଟେ ପାଏନ୍। ଦେଖୁନ୍, ବର୍ଷା ଟିକେ ପଡ଼ଲେ ସମ୍ବଲପୁରର ଅବସ୍ଥା କାଣା କହେମି, ଖଜୁରୀ ଗଛର କୁଗୁଣ ଗାଇବି, ତଳରୁ ପାହାଚ ପାହାଚ ବାଗିର ଅବସ୍ଥା ଏ। ସମ୍ବଲପୁର ମହାନଗର ନିଗମ 6 ବର୍ଷରୁ ଉର୍ଦ୍ଧ୍ୱ ସମୟ ଘୋଷଣା ହେଲା ପରେ ବି ଜିଲ୍ଲା ପ୍ରଶାସନ ଅଧୀନରେ ରହିଛେ। ସବୁ ବର୍ଷ ସେଇ ଗୁଟେ ଅବସ୍ଥା। ଟିକେ ବର୍ଷା ହେଲେ ସମ୍ବଲପୁର ନାଲି ରାସ୍ତାରେ ପୁରା ନାଲିର ପାଣି ଯାଉଛେ। କେନ୍ଟା ରାସ୍ତା ଆର୍ କେନ୍ଟା ନାଲି ଜାନି ନା ହେବାର୍। ନର୍ଦ୍ଦମା ପାଣି ଲୋକଙ୍କର ଘରେ ପଶୁଛେ। ସବୁ ବର୍ଷ ସେ ସମାନ ସମସ୍ୟା। ବାର ବାର ଜିଲ୍ଲା ପ୍ରଶାସନକେ ଚେତାଲା ପରେ ବି, ପୌର ପ୍ରଶାସନକେ ଚେତାଲା ପରେ ବି କେହି ଶୁନବାକେ ଇନେ ନାଇଁନ। ଇନେ କେହି କାହାରି କଥା ଶୁନବାକେ ପ୍ରସ୍ତୁତ ନାଇଁନ। କେବଳ ଦୁର୍ନୀତି ଭ୍ରଷ୍ଟାଚାରରେ ଭରି ରହିଛେ ସମ୍ବଲପୁର ମହାନଗର ନିଗମ। ଯେନ୍ ବିଷୟବସ୍ତୁ କହିବେ, ସେ ବିଷୟବସ୍ତୁରେ ସମ୍ବଲପୁର ମହାନଗର ନିଗମ ପୁରା ଭାବରେ ଫେଲ୍ ରହିଛେ। ସବ୍ ନାଲି ସାଫ ସୁତରା ହେବାର୍ ନାଇଁ। ସହରର ଯାହିଁ ଦେଖିବେ ଅଳିଆ ଆବର୍ଜନା ପଡ଼ିଛେ। ଆମେ ବାରମ୍ବାର କହିଲୁ ଯେ ବର୍ଷା ଆଗରୁ ସହରର ସବୁ ନାଲି ନର୍ଦ୍ଦମାକେ ସଫା କରାଯାଉ, କେହି ଶୁନଲେ ନାଇଁ। ଏଛେନ୍ ସମ୍ବଲପୁରରେ ଟିକେ ବର୍ଷା, ଯାହାକେ କହେସନ୍ ବେଙ୍ଗ ମୁତିଲେ ବର୍ଷା, ସେନ୍ତା ଅବସ୍ଥା ହଉଛେ। ଟିକେ ବର୍ଷା ହେଇଗଲେ ସମ୍ବଲପୁର ସହରର ଯାହିଁ ତାହିଁ ପାନି ଢୁକି ଯାଉଛେ। ତେଣୁକରି ଗୁଟେ ଅବ୍ୟବସ୍ଥା ଭିତରେ ସମ୍ବଲପୁର ମହାନଗର ନିଗମ ପୁରା ଭାବରେ ଚାଲିଛେ। ଜିଲ୍ଲା ପ୍ରଶାସନ ହାତେ ଥାଇକିରି ବି ଏତେ ଅବ୍ୟବସ୍ଥା ହେବାଟା ନିଶ୍ଚିତ ଭାବରେ ଗୁଟେ ଦୁର୍ଭାଗ୍ୟଜନକ ଜିନିଷ ଏ, ନିନ୍ଦନୀୟ ଜିନିଷ ଏ। ସେଥିରେ ଜିଲ୍ଲା ପ୍ରଶାସନ ସାଙ୍ଗେ ସାଙ୍ଗେ ରାଜ୍ୟ ପ୍ରଶାସନ ବି ଏଥିର ପ୍ରତି ଦୃଷ୍ଟି ଦେବାର କଥା। ନାଲି ନର୍ଦ୍ଦମା ପାଣି ଲୋକଙ୍କର ଘରେ ପଶୁଛେ, ଆର୍ ଯେନ୍ ବସ୍ତି ମାନେ ତଳିଆ ଅଞ୍ଚଳରେ ରହୁଛେ, ଲୋକଙ୍କର ଘରେ ପାଣି ପୁରା 24-48 ଘଣ୍ଟା ତ ପାଣି ଜମା ହେଇ ରହୁଛେ, ନିଷ୍କାସନ ହେଇ ନାଇଁ ପାରବାର୍। ସେଥିପ୍ରତି ଜିଲ୍ଲା ପ୍ରଶାସନ ଓ ପୌର ପ୍ରଶାସନ ଦୃଷ୍ଟି ଦଉନ୍। ବହୁତ ଅସୁବିଧା ଥି ଲୋକମାନେ ରହୁଛନ୍ ସମ୍ବଲପୁରରେ। ଆଉ କେବଳ ଖାଲି ଦୁର୍ନୀତି ଭ୍ରଷ୍ଟାଚାର ଛଡ଼ା ଏଇ ପୌର ପ୍ରଶାସନ ଆଉ କିଛି ନାଇଁନ, କିଛି ନାଇଁନ ଆର୍ କିଛି ନାଇଁନ। ଇ ଅବସ୍ଥା ଆଜି ନୁହେଁସେ, ଫି ବର୍ଷା ଥି ସମ୍ବଲପୁରରେ ଏନ୍ତା ପରିସ୍ଥିତି ସୃଷ୍ଟି ହେଉଛେ। ଆଉ ସବୁଠାନୁ ଦୁର୍ଭାଗ୍ୟର କଥା ହେଲା, ଇ ସମସ୍ୟାର ସମାଧାନ ଲାଗି ଜିଲ୍ଲା ପ୍ରଶାସନ ଆଡ଼ୁ ବି ତତ୍ପରତା ନାଇଁ ଦେଖାଦେବାର୍। ସମ୍ବଲପୁରନୁ ବାଦଲ ସେନ୍ଦ୍ରାଙ୍କ ରିପୋର୍ଟ, ସମ୍ବଲପୁର ଟିଭି।